ତମେ ଯେନ୍ତା ମତେ ଗୁଟେ ପ୍ରଶ୍ନଟେ ପଚରାଲ, ଇହାଦେ ମୁଇଁ ବି ତମକେ ଗୁଟେ ପଚରାମି। ଆମର ଦୁତି ହେଇଥିଲେ ତ ଏତ୍କି ପ୍ରଶ୍ନ ନାଇଁ ପଚରା। ଆମର ଦୁତି ହେଇଥିବେ କି ନାଇଁ ହେଇଥିବେ ବୋଲି ଟ୍ରାଏ କର। ବାୟୁ। ହେ ବୁଝେଇ କରି କହେବୁ, ଏ ଧନ ବୁଝେଇ କହେବୁ। ଦୁତି ଗୋ, ମୋର୍ କିରିଆ ଦୁତି ଗୋ, ଛନ ନାଇଁ କରବୁ। ହେ ଦୁତିକା, ହଏ ଗୋ ଦୁତିକା ଗୋ, ରାଧା ଲାଗି ମୋର ଜାଣୁଥିବୁ। ନାଇଁ ମର। ନାଇଁ ମର, ଗୋପିଲା। ହେ ରାଧା ରାଧା ବୋଲି କରି ମୁଇଁ କେନ୍ତା ହଉଛ ତମେ ଜାନୁଛ? କାହାଟା ମାଷ୍ଟରଟା ପରେ। ଏ ରାଧା ଲାଗି ବୋଲି କରି ମୁଇଁ ଏନ୍ତା ହଉଛ। ଏ ବୁଝେଇ କରି କହେବୁ, ଦୁତି ବୁଝେଇ କରି କହେବୁ। ଓ କିରିଆ ଦୁତି ଛନ ନାଇଁ କରବୁ। ରାଧା ଲାଗି, ଆରେ ରାଧା ଲାଗି ମରି ଯିମି ହେତ୍କି ଜାନୁଥିବୁ। ରାଧା, ରାଧା, ଆରେ ରାଧା ଲାଗି ମରି ଯିମି ହେତ୍କି ଜାନୁଥିବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ ଶୁଣ, ତୋର ଦଶ ଅବତାର କହିବୁ ପୁଣ। ଦୂତୀ ଗୋ, ମୁଇଁ ତ ଦଶ ଅବତାର ହେଇଛେ। ତମେ ତ ଏହା ଅଷ୍ଟମ ଅବତାର କୃଷ୍ଣ ଅବତାରରେ ତମେ ଆସିଛ ଦୂତୀ ହେଇକରି, ସ୍ୱୟଂ ଦୂତୀ ହେଇକରି। ମୁଇଁ ଯେତେବେଲେ ରାମ ଅବତାର ହେଇଥିଲି ସପ୍ତମରେ, ତମେ କେନ୍ ଅବତାର ହେଇଥିଲ? ସୁବର୍ଣ୍ଣ ସୀତା। ଏ ଦୁଇଟା ଅବତାରରେ ଖାଲି ଭଗବାନର ପାଖେ ଥିଲ କି 10ଟା ଅବତାର, ମତ୍ସ୍ୟ ଅବତାର ମୁଇଁ ହେଇଥିଲି ବେଲେ ତମେ କେନ୍ ଅବତାର ହେଇଥିଲ? ମୁଇଁ କଚ୍ଛ ଅବତାର ହେଇଥିଲି ବେଲେ ତମେ କେନ୍ଟା ହେଇଥିଲ? ବରାହ, ନୃସିଂହ, ବାମନ, ପରଶୁରାମ, ରାମ, ଇ ଅବତାର ମାନେ ତମେ କେନ୍ କେନ୍ ଅବତାର, କେଉଁ ରୂପ ଧାରଣ କରିଥିଲ? ଆଗ ଶ୍ରୀକୃଷ୍ଣ ବୋଲନ୍ତି ଦୂତୀ ଗୋ ଶୁଣ, ତୋର ଦଶ ଅବତାର କହିବୁ ପୁଣ। ଆଗ ମୁଇଁ ହୋଇଥିଲି ଦଶ ଅବତାର, ତୁମେ କେଉଁ ରୂପ ଧାରଣ କର ଗୋ, କହିବ ବୁଝାଇ କରି। ଆଗ କେଉଁ ପୁରାଣରେ ଦୂତୀ ଗୋ ଏ କଥା ପ୍ରମାଣ, ଆଗ କେଉଁ ପୁରାଣରେ ଦୂତୀ ଗୋ ଏ କଥା ପ୍ରମାଣ, ବୁଝାଇ ଦେବ ବହନ ଦୂତିକା ଗୋ। ତେବେ ବ୍ରତେ ଯିବ ମନ ଗୋ। ଦୂତୀ, ଏଇ କଥା ଯଦି ବୁଝେଇ କରି କହେବ, ତାହେଲେ ମୁଇଁ ବିଶ୍ୱାସ କରମି ଏଟା ଆମର ଦୂତୀ ଏ ବୋଲି କରି। ବୋଇଲେ କୃଷ୍ଣ ଯେତେବେଳେ ଦଶ ଅବତାର ହେଇଥିଲେ, ହଁ, ହଁ। ଦୂତୀ ବି ସେନ ଦଶ ଅବତାର ହେଇଥିଲେ। ହଁ, ହଁ। କିଏ ଜାନେ ଗୋ ବାବୁ? ଚେଷ୍ଟା କର। ହେ ଗୋ, ତମେ ସିନା ଭଗବାନ ବଲିଛ, ହଜାରେ ଅବତାର କହେବ। ଦୂତୀ କାଣା ତାର ଛୁଆ ପିଲା ଜାନେ, ହଁ। ତାର ରନ୍ଧା ବଢ଼ା ଜାନେ, ତାର ଘଏତା ଜାନେ। କାଁ ବୋଲଛ ଶୁଣୁଛ ତ? ଛୁଆ ପିଲା ଜାନେ, ରନ୍ଧା ବଢ଼ା ଜାନେ ତାଙ୍କର। ହଁ। ଏ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ, ବୁଝାଇ କହୁଛି ଦଶ ଅବତାର ନାମ। ହଁ, ହଁ। ଆଗୋ ଶୁଣ ଶୁଣ ସୁଜ୍ଞ ଜନ, ଦେଇ କରି ମନ, ବୁଝାଇ କହୁଛି ଦଶ ଅବତାର ନାମ। ଆଗୋ ତୁମ ମତ୍ସ୍ୟ ରୂପ ବେଲେ ଶୁଣ ହେ ମା ଦଇ। ହଁ, ହଁ। ଆଗୋ ଜଲ ରୂପେ ରହିଥିଲି ମୁଇଁ ସମୁଦ୍ର ହୋଇ। ସମୁଦ୍ରରେ ଥିଲି ମୁଇଁ ଆସନ ଯେ କରି, କଚ୍ଛପ ରୂପ ହେଲ ଭାବଗ୍ରାହୀ। ହଁ। ମୁଇଁ ପଦ୍ମ ବନ ହେଲି ଜାଣ ହେ ଭଗବାନ। ହଁ, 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 ହଁ। ଏ ମୁଇଁ ପଦ୍ମ ବନ ହେଲି ଜାଣ ହେ ଭଗବାନ। ପଦ୍ମ ବନେ ପୁଣି ଲୁଚିଲ ଗୋସାଇଁ ହେ, ଲୁଚିଲ ଗୋସାଇଁ। ପଦ୍ମ ବନେ ପୁଣି ଲୁଚିଲ ଗୋସାଇଁ ହେ, ଲୁଚିଲ ଗୋସାଇଁ। ଏ ମତେ କରିଲ ତୁମେ ଆସ୍ଥାନ ହେ ଭଗବାନ। ଏ ତୁମେ କରିଲ ତୁମେ ଆସ୍ଥାନ ହେ ଭଗବାନ। ଆଗୋ ତୃତୀୟରେ ତମେ ବରାହ ମୂରତି। ହଁ, ହଁ। ଆଗୋ ତୃତୀୟରେ ତମେ ବରାହ ମୂରତି। ହଁ। ଅବନୀ ହୋଇଥିଲେ ସେ କାଲେ ଦୂତୀ। ହଁ ଗୋ ଦୂତୀ। ଆଗୋ ପୃଥିବୀକୁ ଦୂତୀ ବିସ୍ତାରି ଦେଲେ। ଆଗୋ ଆମର ନୃସିଂହ ବେଲେ, ଆରୁ ସ୍ତମ୍ଭ ହେଇକରି ତୁମକୁ ରଖିଲି। ଯେତେବେଳେ ତମେ ନୃସିଂହ ରୂପ ଧାରଣ କରିଥିଲ, ସେତେବେଳେ ହିରଣ୍ୟ ରାଜା ସବୁବେଳେ ଭକ୍ତ ପ୍ରହ୍ଲାଦକେ ପଚାରୁଥିଲା, ତୁଇ ସବୁବେଳେ ନାରାୟଣ ବିଷ୍ଣୁ, ନାରାୟଣ ବିଷ୍ଣୁ ଭଜୁଛୁ। ହଁ, ବୁଝା। ତୋର ଭଗବାନକେ ଦେଖା, ଆଜ୍ ମୁଇଁ ମାରିଦେମି ବୋଲିଛି। ହଁ। ଇ ଟାଇମକେ ମୁଇଁ କାଁ କରସି, କାଁ କରସି ବୋଇଲି ମାମୁ। ହଁ। କାଣା କରିଥିଲ? ଯେତେବେଲକେ ହିରଣ୍ୟ ପୁରା ନୃସିଂହ ରୂପ ଧାରଣ କରି ମେଛା ମୁଛି ଥେଇକରି ଦିଶୁଛନ୍, ହଁ। ଗରୁଡ଼ ସ୍ତମ୍ଭ ହେଇଥିଲି ମାମୁ। ଆଚ୍ଛା। ଆରେ ଏନ୍ତା ସ୍ତମ୍ଭ ହେଇକି ଢାକିକି ରଖିଥିଲି। ହଁ। ଗୁଟେ ଗଦା ଦେଇଥିଲେ, ମୁଇଁ ଚିରି ହେଇଥିଲି, ବାହାରିଥିଲି, ଆର୍ ତମେ ହିରଣ୍ୟ ରାଜାକେ ନଖି ଚିରିଥିଲେ। ହଁ। ଆଗୋ ଆମର ନୃସିଂହ ବେଲେ ଏନ୍ତା ସ୍ତମ୍ଭ ହେଇକରି ତୁମକୁ ରଖିଲି। ହିରଣ୍ୟ ଚିରିବା ବେଲେ ଶ୍ୟାମ ଘନ। ହିରଣ୍ୟ ଚିରିବା ବେଲେ ଆଗୋ ପଞ୍ଚମରେ ତୁମେ ବାମନ ମୂରତି। ଆଗୋ ପଞ୍ଚମରେ ତୁମେ ବାମନ ମୂରତି। ଆଗୋ ତୁମର ଜପମାଲା ହୋଇଥିଲେ ଦୂତୀ। ହଁ, ହଁ। ଆଗୋ ତୁମର ଜପମାଲା ହୋଇଥିଲେ ଦୂତୀ। ହଁ ଗୋ ଦୂତୀ। ଆଗୋ ସେଇ ମାଲା ବଲି ପୁରକୁ ଗଲା। ହଁ। ଆଗୋ ବେଦ ଉଚ୍ଚାରଣ ମତେ ଚିନ୍ତା କଲା ଗୋ, ବଲି ରାଜା ସତ୍ୟ କଲା। କାଁ ବୋଲି ସତ୍ୟ କରିଥିଲେ? ଆଗୋ ତିନି ପୁର ଦାନ ମାଗିଲେ ଆପଣ। ଆଚ୍ଛା। ଆଗୋ ତିନି ପୁର ଦାନ ମାଗିଲେ ଆପଣ। ବଲି ପାତାଲେ ଚାପିଲ ଲନ୍ଦର ବୋଲା। ଏ ତୁମର ପଞ୍ଚମ ରୂପ ସରିଲା। ଆଗୋ ତୁମ ପରଶୁରାମ ବେଲେ ହେ ମାଧଇ। ହଁ। ହାତର କଟାର ଦୂତୀ ଥିଲେ ରହି। କାଣା, କାଣା? ଗାଁ ଗଲି ବୁଲି ଆସନ୍, ପରଶୁରାମ ବେଶ ଧରିକରି ଦେଖବ। ହଁ। ଡେବ୍ରି ଜଙ୍ଗଲ ଗୁଟେ ଜାନୁ ଘଣ୍ଟି ବାନ୍ଧିସନ୍। ହଁ। ଡେବ୍ରି ହାତେ ଗୁଟେ କୁଟୁଲ ଧରିଥିସନ୍। ଆଚ୍ଛା। ଆର୍ ଗୁଜିନି ହାତେ ଗୁଟେ ଟାଙ୍ଗି ଧରିଥିସନ୍। ହଁ। ମୁଇଁ ସେ ଟାଙ୍ଗି ହେଇଥିନି। ହେନ୍ତା କାଁ କରବାର୍ କେ? କାଁ କରବା କେ? ହଏ। ନାଇଁ, ରକ୍ତି ବର ଦେବେ, ଖାଇବା ତମ ଢୁଲିଆ। ଆଚ୍ଛା। ଆଗୋ ସେଇ ଅସ୍ତ୍ରକୁ ଧରି ଭଗବାନ। ହଁ, ହଁ। ସହସ୍ର ଜିତାକୁ କଲେ ନିଧନ। ଆଚ୍ଛା। ଆଗୋ ତୁମ ରାମ ଅବତାରେ। ହଁ। ଯେତେବେଳେ ତମେ ରାମ ଅବତାର ହେଇଥିଲ ବାବୁ, ହଁ। ମୁଇଁ ସେଟା ସୁବର୍ଣ୍ଣ ସୀତା ହେଇଥିଲି। ସୁବର୍ଣ୍ଣ ସୀତା ହେଇଥିଲେ। ହଏ। ହଁ, ହଁ। ଆର୍ ନା କାଣା ଥିଲା? କାଇଁ ନା ଥିଲା? କଳ୍ପନାବତୀ ନାମ ମୋର ବେଣୁର, ପୂର୍ବ କଥା ହେତୁ କର। ଆଗୋ ତୁମ ବୌଦ୍ଧ ଅବତାର ବେଲେ ହେ ମାଧୋଇ। ହଁ, ହଁ। ଆଗୋ ତୁମର ଆସନ ଦୂତୀ ଥିଲେ ରହି। ଆଚ୍ଛା। ଯେତେବେଳେ ତମେ ବୌଦ୍ଧ ଅବତାର ହେଇଛ ବାବୁ, ତମେ ହେଇଥିଲ? ମୁଇଁ ସେଜ ମୁଚଲା ହେଇଥିଲି, ମୋର ଉପରେ ବସିକରି ତମେ ଜଗତ ଧ୍ୟାନ କରିଥିଲ। ଆଚ୍ଛା। ଆ ତୁମ କୃଷ୍ଣ ଅବତାର ବେଲେ ହେ ମାଧୋଇ। ତୁମେ କାଣା ହେଇଥିବ? ଆଗୋ ସ୍ୱୟଂ ଦୂତୀ ପଡ଼ିଥିଲେ ଏହି ଦୂତୀ ରହି। ଆଚ୍ଛା। ଆ ତୁମ ଦଶମ କଳ୍କୀ ଅବତାରେ। ଆଚ୍ଛା। କଳ୍କୀ ଅବତାର ପ୍ରଭୁ ନାଇଁ ହେବାର ତେଲ ହେବେ। ହେଲେ ତମେ କାଣା ହେବ? ଦୂତୀ ବି ନାଇଁ ହେବାର ତେଲ ହେବେ। ଆଗୋ ପାଦର କଠଉ ହୋଇଥିବେ ଦୂତୀ ଭାବଗ୍ରାହୀ, ଏ ତୁମେ ରାମ ରତ୍ନ ଦେଖ ଯାଇ। ଦୂତୀ, ତାହେଲେ ମୋର୍ ମନକେ ଗଲା ମୋର୍ ଧନ। ହଁ। ତମେ ମୋର୍ ଦୂତୀ। ହଁ। ଆଗୋ ସେ ତ